ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ، ܒܚܕܝܐ ܝܘܢ ܡܢܕܪܫ ܚܕܐ ܓܗܐ ܐܚܪܬܐ ܒܬܦܩܢ ܒܝܘܟܘܢ ܒܚܝܠܐ ܕܐܠܗܐ ܚܕܝܐ ܘܣܠܡܬ ܐܝܟ ܗܡܫܐ. ܐܝܬܠܝ ܗܝܒܝ ܡܨܝܢ ܡܨܘܝܢ ܘܚܝܠܘܟܘܢ ܒܕܐܗܐ ܗܩܝܬ ܪܒܐ ܒܣܡܬܐ ܘܡܪܐ ܕܦܝܕܐ. ܝܠܗ ܡܢ ܠܫܢܐ ܥܪܒܝܐ ܒܓܢܝ ܬܪܓܘܡܘܢ ܠܠܫܢܐ ܐܫܘܪܝܐ. ܫܩܠܬܘܢ ܡܢ ܟܬܒܐ ܕܫܡܗ ܗܘܡܙܡ ܠܗ ܒܡܬܠܐ. ܟܬܒܐ ܝܠܗ ܦܐܕܝ ܐܠܐܢܛܘܢܝ. ܫܢ ܡܢ ܠܒܢܢ ܝܠܗ. ܒܐܡܪܐ ܓܘ ܚܕܐ ܡܬܐ ܪܒܐ ܪܚܩܐ ܟܐ ܚܝܝ ܗܘܘ ܚܕܐ ܐܪܡܠܬܐ ܘܒܪܘܢܗ ܝܚܝܕܝܐ. ܝܚܝܕܝܐ ܝܥܢܝ ܝܟܢܐ. ܐܗܐ ܝܗܠܐ ܥܒܕ ܠܗ ܚܒܪܘܬܐ ܡܢ ܝܠ̈ܐ ܠܐ ܨܦܝܝ، ܘܫܘܪܐ ܠܗ ܒܫܬܝܐ ܘܒܪܘܝܐ ܘܛܥܘܠܐ ܩܘܡܪ ܘܡܥܒܘܪܐ ܥܕܢܬ̈ܐ ܒܒܛܝܠܘܬܐ. ܡܚܒܬܗ ܠܩܘܡܪ ܒܙܝܕܐ ܝܗܘܐ ܝܘܡܐ ܩܐ ܝܘܡܐ، ܘܒܚܪܬܐ ܡܘܩܪܡ ܠܗ ܟܠ ܡܢܕܝ ܕܐܝܬ ܗܘܐ ܠܗ. ܘܫܘܪܐ ܠܗ ܒܫܩܠܐ ܕܝܢܐ ܘܛܥܘܠܐ، ܒܗܝܒܝ ܕܒܬ ܩܪܡ ܘܦܪܥ ܠܗܘܢ. ܒܕܐܗܐ ܠܐ ܡܘܢܬܝ ܠܗ، ܘܫܟܝܠܗܘܢ ܥܠܗ ܐܢܝ ܕܝܗܘܐ ܡܘܕܝܢܐ ܡܢܝܗܝ. ܘܕܪܝ ܠܗܘܢ ܓܘ ܕܘܣܚ ܝܢ ܒܝܬ ܐܣܝܪ̈ܐ. ܐܝܟ ܕܝܗܘܐ ܩܢܘܢ ܕܗܘ ܐܬܪܐ. ܗܕܟܐ ܕܠܐ ܡܨܐ ܦܠܛ ܡܢ ܬܡܐ ܗܠ ܦܪܥ ܗܘ ܦܠܣܐ ܐܚܪܝܐ ܡܢ ܕܝܢܐ. ܡܘܥܒܪܗ ܣܥܬ̈ܐ ܘܝܘܡܢ̈ܐ ܘܝܪ̈ܚܐ ܘܗܘ ܒܣܦܪܐ ܠܝܘܡܐ ܕܦܠܛ ܡܢ ܕܗܘ ܚܫܟܐ. ܫܘܪܝܐ ܕܪܝܐ ܠܗ ܗܝܒܝ ܠܚܒܪ̈ܘܬܗ، ܐܝܢܐ ܚܒܪ̈ܘܬܗ ܩܡ ܡܢܫܝ ܠܗ. ܒܘܬ ܝܡܗ ܝܗܘܐ ܪܒܐ ܡܣܟܢܬܐ، ܗܕܟܐ ܕܚܕܟܡܐ ܓܗ̈ܐ ܠܝܬ ܗܘܐ ܠܗ ܐܘܦ ܠܚܡܐ ܕܐܟܠܐ ܗܘܐ. ܚܕ ܡܢ ܝܘܡܢ̈ܐ ܘܓܒ ܠܗ ܕܚܙܐ ܠܗ ܦܬܚ ܠܗ ܬܪܥܐ ܕܒܝܬ ܐܣܝܪ̈ܐ، ܘܢܛܘܪܐ ܩܪܐ ܠܗ ܒܫܡܗ ܒܐܡܪܐ: ܡܨܬ ܦܠܛܬ ܐܢܬ، ܐܙܕ ܝܘܬ، ܕܝܢܘܟ ܟܠܗ ܦܝܫ ܠܗ ܦܘܪܥܐ. ܡܠܝܙܬܐ ܦܠܛ ܠܗ، ܪܚܛ ܠܗ ܒܐܘܪܚܐ ܕܘܙ ܩܐ ܒܝܬܐ ܕܝܡܗ، ܣܒܒ ܠܝܬ ܗܘܐ ܠܗ ܗܝܟ ܚܕ ܕܘܟܐ ܐܚܪܬܐ ܩܕ ܐܙܠ ܗܘܐ. ܐܝܡܢ ܕܡܛܐ ܠܗ، ܚܙܐ ܠܗ ܝܡܗ ܐܝܢܐ ܣܩܝܛܬܐ ܩܡ ܬܪܥܐ ܒܣܦܪܐ ܐܝܟ ܗܡܫܐ ܕܟܐ ܣܦܪܐ ܗܘܐ ܠܗ ܡܢ ܩܕܡ ܕܕܒܩܝ ܗܘܐ ܠܗ. ܐܝܡܢ ܕܚܙܝܐ ܠܗ ܒܐܗܐ ܐܗܘܠ، ܛܡܝܪܗ ܓܘ ܚܕܐ ܪܥܫܬܐ ܥܡܘܩܬܐ، ܘܪܘܦܝܐ ܠܗ ܓܢܗ ܓܘ ܕܪ̈ܥܢܢܗ ܒܒܟܝܐ ܘܒܛܠܒܐ ܦܚܠܬܐ، ܡܚܠܝܬܐ. ܘܗܘ ܒܐܗܐ ܐܗܘܠ ܥܝܢ̈ܗ ܩܝܬ ܠܗܘܢ ܠܐܝܕܐ ܕܝܡܗ، ܚܓܠ ܠܗ ܐܝܡܢ ܕܚܙܝܐ ܠܗ ܐܝܕܗ ܕܝܡܗ ܦܘܩܦܩܐ ܘܕܘܪܒܢܐ. ܒܘܩܪܗ ܒܥܓܝܒܘܬܐ: ܝܡܝ، ܡܘܕܝ ܝܠܗ ܗܘܝܐ ܐܠܟܝ؟ ܘܩܡܘܕܝ ܝܢܐ ܐܝܕܟܝ ܦܘܩܦܩܐ؟ ܓܘܘܒ ܠܗ ܡܢ ܒܬܪ ܛܘܫܝܐ ܠܗ ܐܝܕܗ: ܝܐ ܒܪܘܢܝ، ܠܐ ܫܒܘܩ ܠܢ ܕܗܡܙܡܚ ܒܘܬ ܐܝܕܝ. ܠܐ ܝܠܗ ܚܕ ܡܢܕܝ ܐܢܢܩܝܐ. ܕܐܟܝ ܝܡܝ؟ ܐܡܝܪܗ ܝܠܐ. ܐܢܢܩܝܐ ܝܢܐ. ܒܥܝܢ ܝܕܥܢ، ܓܘܘܒ ܠܝ ܝܡܝ. ܓܘܘܒ ܠܗ ܝܡܗ ܒܪ̈ܚܡܐ ܘܒܢܚܦܐ: ܝܐ ܒܪܘܢܝ، ܒܥܐ ܠܝ ܕܦܪܥܢ ܕܝܢܘܟ، ܦܠܚ ܠܝ ܡܢ ܒܢܝ̈ܐ ܕܒܬ̈ܐ ܘܟܐܦ̈ܐ ܘܟܪܦܝܟܐ ܕܘܪܒܢ ܠܗܘܢ ܐܝܕܝ. ܐܝܢܐ ܐܕܝܐ ܫܟܝܪܐ ܐܠܗܐ، ܟܠ ܡܢܕܝ ܨܦܝܝ ܝܠܗ. ܐܢܬ ܦܠܛ ܠܘܟ ܘܫܒܘܩ ܠܗ ܐܗܐ ܗܡܙܡܬܐ ܐܕܝܐ. ܐܗ، ܝܐ ܝܡܝ، ܟܠ ܕܐܗܐ ܥܒܕ ܠܟܝ ܒܘܬ ܕܝܝ، ܘܐܢܐ ܟܡܐ ܕܥܒܕܢ ܩܬܟܝ ܠܐ ܝܠܗ ܡܠܝܢܬܐ، ܘܠܐ ܡܨܢ ܦܪܥܢ ܕܝܢܐ. ܡܢ ܒܬܪ ܚܕܟܡܐ ܝܘܡܢ̈ܐ ܫܡܥ ܠܗܘܢ ܚܒܪ̈ܘܬܗ ܕܦܠܝܛܐ ܝܠܗ ܡܢ ܒܝܬ ܐܣܝܪ̈ܐ، ܐܬܐ ܠܗܘܢ ܠܬܦܩܐ ܒܝܗ ܘܛܠܒ ܠܗܘܢ ܕܦܠܛ ܡܢܝܗܝ ܚܕܪܐ ܐܝܟ ܝܘܡܢ̈ܐ ܐܚܪ̈ܢܐ. ܐܝܢܐ ܛܪܝܕܐ ܠܗ ܘܐܡܝܪܗ: ܒܣܒܒ ܕܚܠܛܝ ܪܒܐ ܓܘܢܓܪ̈ܐ ܩܒܠ ܠܗ ܝܡܝ، ܘܠܐ ܕܥܪܢ ܘܗܘܢ ܚܒܪܐ ܡܢܘܟܘܢ، ܪܚܘܩܘܢ ܡܢܝ. ܘܡܢ ܕܗܘ ܝܘܡܐ ܚܝܐ ܠܗ ܚܝ̈ܐ ܒܣܝܡ̈ܐ ܘܒܚܕܘܬܐ ܡܢ ܝܡܗ. ܗܩܝܬܝ ܦܪܩ ܠܗ. ܐܕܝܐ ܐܬܝܢ ܠܒܘܩܪ̈ܐ ܕܡܩܕܡ ܚܕܟܡܐ ܝܘܡܢ̈ܐ ܕܝܘܚ ܗܘܐ ܒܘܩܪܗ ܘܓܘܘܒܗ ܒܥܝܢ ܐܡܪܢܗ ܩܐ ܕܝܘܟܘܢ، ܘܗܘܐ ܒܣܝܡܐ ܚܕ ܕܢܐ ܓܘܘܒܐ ܝܗܘܐ ܩܐ ܕܝܗ ܝܠܗ ܦܘܐܕ ܗܢܪܘ ܡܢ ܓܪܡܢ. ܗܘܐ ܒܣܝܡܐ ܪܒܐ، ܘܐܢܐ ܟܐ ܗܘܐ ܒܫܕܪܢܗ ܟܡܐ ܕܡܨܝܢ ܩܘܕܡܐ. ܐܡܪܐ، ܐܢܐ ܝܢܐ ܒܘܩܪ̈ܐ ܘܐܕܝܐ ܒܓܘܘܒܢ ܩܕ ܝܕܥܝܬܘܢ ܐܚܬܘܢ. ܚܕ ܡܢܕܝ ܕܝܘܟ ܝܠܗ ܘܐܢܫ̈ܐ ܟܐ ܡܦܠܚܝ ܠܗ. ܦܘܢܝܐ، ܝܥܢܝ ܓܘܘܒ ܕܐܗܐ ܝܠܗ ܫܡܐ. ܫܡܐ ܕܝܘܟ ܝܠܗ، ܐܝܢܐ ܐܢܫ̈ܐ ܡܦܠܚܝ ܠܗ. ܡܘܕܝ ܝܠܗ ܗܘ ܕܟܠ ܠܫܢ̈ܐ ܕܕܘܢܝܐ ܝܕܥܝ ܠܗܘܢ، ܐܝܢܐ ܠܠܐ ܝܠܗ؟ ܝܠܗ ܩܢܝܐ، ܝܢ ܩܠܡܐ، ܝܢ pencil. ܕܬܠܬܐ، ܟܠܗ ܒܝܬܐ ܟܐ ܚܕܪ ܘܟܐ ܟܠܐ ܠܚܕ ܓܒܐ. ܝܠܗ ܟܢܘܫܬܐ، ܝܢ ܗܘܒܪ. ܕܐܪܒܥܐ، ܐܝܟܐ ܝܠܗ ܗܘ ܡܝܫܐ ܕܠܝܬ ܓܘܗ ܐܝܠܢ̈ܐ ܘܡܝ̈ܐ؟ ܝܠܗ ܓܘ ܡܦܐ، ܝܢ ܓܘ ܨܘܪܬܐ ܕܐܪܥܐ ܝܐܡܪܚ ܠܗ ܒܣܘܪܬ. ܡܦܐ، map. ܘܪܩܐ ܝܠܗ ܠܝܬ ܓܘܗ ܡܝ̈ܐ ܘܠܐ ܐܝܠܢ̈ܐ. ܐܢ ܐܕܝܘܡ ܐܡܪܢܘܟܘܢ ܐܪܒܥܐ ܒܘܩܪ̈ܐ ܐܚܪ̈ܢܐ، ܚܙܚ ܡܢܝ ܒܬ ܡܨܐ ܦܠܛ ܠܗܘܢ. ܡܘܕܝ ܝܠܗ ܟܡܐ ܕܫܩܠܬ ܡܢܗ ܒܘܫ ܒܙܝܕ؟ ܡܘܕܝ ܝܠܗ ܗܘ ܡܢܕܝ ܕܟܡܐ ܕܫܩܠܬ ܡܢܗ ܒܘܫ ܒܙܝܕ؟ ܕܬܪܝ، ܡܘܕܝ ܝܠܗ ܪܒܐ ܐܪܙܢ ܝܠܗ، ܝܥܢܝ ܛܝܡܐ، ܠܝܬ ܚܕ ܛܝܡܐ ܪܒܐ ܐܪܙܢ، ܐܝܢܐ ܚܕ ܐܘܬܚ ܟܐ ܡܠܝ ܠܗ. ܡܘܕܝ ܝܠܗ ܗܘ ܚܕ ܛܝܡܐ ܪܒܐ ܐܪܙܢ، ܒܙܒܢܬ ܠܗ، ܐܝܢܐ ܚܕ ܐܘܬܚ ܟܐ ܡܠܝ ܠܗ؟ ܕܬܠܬܐ، ܡܘܕܝ ܝܠܗ ܐܢ ܡܚܦܬ ܠܗ ܠܦܘܡܗ ܡܠܐ؟ ܟܠ ܡܢܕܝ ܕܡܚܦܬ ܠܗ ܠܦܘܡܗ ܣܦܩ ܡܢܕܝ ܡܢ ܓܘܗ، ܐܝܢܐ ܐܘܐ ܡܠܝܐ ܡܠܐ. ܡܘܕܝ ܝܠܗ ܗܘ ܡܢܕܝ ܕܡܚܦܬ ܠܗ ܠܦܘܡܗ ܒܬ ܡܠܐ؟ ܕܐܪܒܥܐ، ܚܕ ܡܢܕܝ ܡܢ ܡܝ̈ܐ ܝܠܗ، ܘܐܢ ܨܠܐ ܠܗ ܓܘ ܡܝ̈ܐ ܒܡܐܬ. ܚܕ ܡܢܕܝ ܡܢ ܡܝ̈ܐ ܝܠܗ، ܘܐܢ ܨܠܐ ܠܗ ܓܘ ܡܝ̈ܐ ܒܬ ܡܐܬ. ܡܘܕܝ ܝܠܗ؟ ܘܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ، ܘܐܝܬ ܠܝ ܗܝܒܝ ܡܨܘܝܢ ܚܝܠܘܟܘܢ، ܘܬܦܩܚ ܒܐܘܕܠܐ ܡܢܕܪܫ ܘܥܕ ܒܐܬܝܐ ܝܠܗ، ܐܢ ܐܠܗܐ ܡܢܬܐ، ܘܗܘܐ ܒܪܝܟܐ ܩܐ ܟܠܘܟܘܢ ܚܕܒܫܒܐ ܕܐܘܫܥܢ̈ܐ. ܐܚܢܢ ܝܠܗ ܚܕܒܫܒܐ ܕܐܘܫܥܢ̈ܐ، ܐܘܐ ܚܕܒܫܒܐ ܕܐܬܐ، ܗܘܐ ܒܪܝܟܐ ܩܐ ܟܠܘܟܘܢ، ܘܚܝܠܐ ܕܐܠܗܐ ܚܙܚ ܠܘܟܘܢ ܚܕܝܐ ܣܠܡܬ ܘܚܝܐ ܐܘܡܬܐ ܐܬܘܪܝܬܐ. ܒܣܝܡܐ ܪܒܐ.